ସମସ୍ତ ଦର୍ଶକ ବନ୍ଧୁମାନକେ ଜୁହାର। ଆରୁ ଆପଣମାନେ ଜାଣିପାରିଥିବେ ଯେନ୍ଟାକି ପିଏମ୍ କିଷାନ ଟଙ୍କା ଅଗଷ୍ଟ 2 ତାରିଖରେ ଯେନ୍ଟାକି ଆପଣମାନେ ପାଇବେ ବୋଲି ଯେନ୍ଟାକି କହୁଥିଲେ। ଓ ଆପଣମାନେ ବି ଜାଣିଛନ୍ ଯେନ୍ଟାକି ପିଏମ୍ କିଷାନ ଟଙ୍କା 4 ମାସରେ ଥରେ ଦିଆଯାଏସି ଓ ବର୍ଷକେ ଯେନ୍ଟାକି ଆପଣମାନେ 6000 ଟଙ୍କା ଯେନ୍ଟାକି ପାଇପାରସନ୍। ସେ ଭିତରେ ଆପଣମାନେ ଯେନ୍ଟାକି ଅଲରେଡ଼ି ଯେନ୍ଟାକି ଆସି ସାରଲାନେ ଓ ଆମେ ଆପଣମାନକେ ମୁଇଁ ଯେନ୍ଟାକି ମୁଇଁ ଡାଇରେକ୍ଟ ଲାଇଭ୍ ଦେଖାବାକେ ଚେଷ୍ଟା କରୁଛେଁ ଓ ଆପଣମାନେ ଲାଇଭ୍ ଦେଖିପାରବେ ଯେ ଯେନ୍ଟା ଅଗଷ୍ଟ 2 ତାରିଖ ଦିନ ଯେନ୍ଟାକି ଆପଣମାନେ ପଇସା ପାଇପାରବେ କି ନାଇଁ ପାଇପାରନ୍। ଆଜିର ଭିଡ଼ିଓରେ ଯେନ୍ଟାକି ଆପଣମାନେ ଡାଇରେକ୍ଟ ଜାଣିପାରବେ ଓ ପ୍ରକୃତରେ ପଇସା ଆସ୍ବା କି ନାଇଁ ଆସେ ଆପଣମାନେ ପୁରା କନଫର୍ମ ହେଇଯିବେ। ସେଥିର୍ଲାଗି ଆପଣମାନଙ୍କର ଲାଗି ଯେନ୍ଟାକି ମୁଇଁ ଲାଇଭ୍ ଭିଡ଼ିଓଟେ ଯେନ୍ଟାକି ଆଣିକରି ଆସିଛେଁ ଓ ଇନେ ଯେନ୍ଟାକି ପ୍ରୁଫ୍ ସହିତ ବି ଆପଣମାନକେ ମୁଇଁ ଯେନ୍ଟାକି ଦେଖାମି, ଆପଣମାନେ ପ୍ରୁଫ୍ ସହିତ ଦେଖିକରି ଯେନ୍ଟାକି ଜାଣିପାରବେ ଯେ ପିଏମ୍ କିଷାନ ଟଙ୍କା ଆସ୍ବା କି ନାଇଁ ଆସେ। ଯଦି ଆମର୍ ଚ୍ୟାନେଲ୍କେ ଆପଣମାନେ ଯଦି ନୂଆ କରି ଆସିଛନ୍, ଜରୁର ଲାଇକ୍ କରବେ ଓ କମେଣ୍ଟ କରବାର୍ ନାଇଁ ଭୁଲବେ, ଯେନ୍ଟାକି ଆପଣମାନଙ୍କର ଲାଗି ମୁଇଁ ନୂଆ ନୂଆ ଭିଡ଼ିଓ ଆନିକରି ଆସୁଛେଁ, ଯେନ୍ଟାକି ଚାଷୀ ଭିଡ଼ିଓ ଆପଣମାନେ ଆମର ଏଇ ଚ୍ୟାନେଲ୍ ମାଧ୍ୟମରେ ଯେନ୍ଟାକି ଦେଖିପାରବେ। ଦେଖୁନ୍, ଯେନ୍ଟା "The Honourable Prime Minister will release the 20th installment of the PM Kisan Yojana on 2 August 2025 from Varanasi." ଯେନ୍ଟାକି ଆପଣମାନେ ଜାଣିପାରୁଥିବେ, ଦେଖିପାରୁଥିବେ ଯେ ଯେନ୍ଟାକି ଇନେ ଯେନ୍ଟା ଲେଖା ହେଇଛେ, ଯେନ୍ଟାକି ମାନ୍ୟବର ପ୍ରଧାନମନ୍ତ୍ରୀ ଯେନ୍ଟାକି ନରେନ୍ଦ୍ର ମୋଦି ଯେନ୍ଟାକି ପଇସା ରିଲିଜ୍ କରିଦେଇ ସାରିଛନ୍ ଅଲରେଡ଼ି, ଯେନ୍ଟାକି ପଇସା ଟ୍ରାନ୍ସଫର୍ କରିଦେଇ ସାରିଛନ୍, ଯେନ୍ଟାକି 20 ଇନଷ୍ଟଲମେଣ୍ଟ, ଯେନ୍ଟାକି 20 ଇନଷ୍ଟଲମେଣ୍ଟର ଯେନ୍ଟାକି ଆମର ଯେନ୍ଟାକି 19 କିସ୍ତି ଯେନ୍ଟାକି ଆପଣମାନେ ପାଇ ସାରିଥିଲେନେ, ସେ ଭିତରେ 20 କିସ୍ତି ଯେନ୍ଟାକି ନାଇଁ ପାଇଥିଲେ ତାହେଲେ ଆପଣମାନେ ସେଟା 20 କିସ୍ତି ଯେନ୍ଟାକି ଅଲରେଡ଼ି ଟ୍ରାନ୍ସଫର୍ କରିଦେଇ ସାରିଲେନେ। ଓ ସେ ଭିତରେ ଆପଣମାନେ ଯେନ୍ଟାକି 2 ଅଗଷ୍ଟ 2025ରେ ଯେନ୍ଟାକି ଫ୍ରମ୍ ଭରଣାସୀ, ଯେନ୍ଟାକି ଭରଣାସୀନେ ଯେନ୍ଟାକି ଇଟାକେ କରି ଦେଇ ସାରିଛନ୍। ତାପରେ ଆପଣମାନକେ ଯେନ୍ଟାକି ଇନେ ଯେନ୍ଟା ଲେଖା ହେଇଛେ, ଇନେ ଯେନ୍ଟାକି ପ୍ରତ୍ୟେକ ଚାଷୀକେ ଆପଣମାନେ ଯେନ୍ଟାକି କୃଷକ ପୋର୍ଟାଲରେ ରେଜିଷ୍ଟ୍ରେସନ୍ କରବେ ଓ ଓଟିପି ଯଦି ବେସ୍ କରିଛନ୍ କିମ୍ବା ଫିଙ୍ଗର ମାଧ୍ୟମରେ ଯେନ୍ଟା କରିଛନ୍, ସେଟାକେ ଆପଣମାନେ ଧ୍ୟାନ ଦେବାକେ ପଡ଼ବା। ଓ ବାୟୋମେଟ୍ରିକ୍ ଯେନ୍ଟାକି ବେସ୍ eKYC, ଯେନ୍ଟାକି ଆପଣମାନକେ ଓଟିପି ନେ ହେଇଛେ କିମ୍ବା ଫିଙ୍ଗର ନେ ଯେନ୍ଟାକି ପିଏମ୍ କିଷାନର ଯେନ୍ଟାକି ଅନଲାଇନ୍ କରିଥିଲେ, କରିଛନ୍, ସେ ହିସାବେ ଆପଣମାନକେ କରବାକେ ପଡ଼ବା ଓ ଆପଣମାନେ ଯେନ୍ଟାକି ସବୁଦିନ ପାଇଁ ଯେନ୍ଟାକି ପାଇପାରବେ। ଯଦି ଆପଣମାନକେ ଆମର ଇ ପିଏମ୍ କିଷାନ ଭିଡ଼ିଓ ଯେନ୍ଟାକି ଯଦି ଭଲ୍ ଲାଗୁଛେ, ଜରୁର କମେଣ୍ଟ କରବାର୍ ନାଇଁ ଭୁଲବେ ଓ ଲାଇକ୍ କରବେ। ନମସ୍କାର।